ኦሪት ዘፀአት ምዕራፍ 10። ወይቤሎ እግዚአብሔር ለሙሴ በኀበ ፈርዖን እስመ አነ አክበድኩ ልቦ ለፈርዖን ወለዐበይቱሂ ከመ እሩየ ይምጻእ ተአምርየ ላዕሌሆሙ ወከመ ትንግሩ ለደቂቅክሙ ወለደቂቀ ደቂቅክሙ ኵሎ ዘተሳለቁ ላዕለ ግብፅ ወተአምርየ ዘገበርኩ ቦሙ ወተአምሩ ከመ አነ ውእቱ እግዚአብሔር። ወቦኡ ሙሴ ወአሮን ኀበ ፈርዖን ወይቤልዎ ከመዝ ይቤ እግዚአብሔር አምላከ ዕብራውያን እስከ ምንትኑ ተዐቢ ኀፊሮትየ ወኢትፌኑ ሕዝብየ ከመ ይፀመዱኒ? ወእመሰ አበይከ ፈንዎተ ሕዝብየ ናሁ አነ አመጽእ ጌሠመ ዘጊዜ አንበጣ ብዙኀ ዲበ ኵሉ አድባሪከ ወይከድን ገጻ ለምድር ወኢትክል ርእዮታ ለምድር ወይበልዕ ኵሎ ተረፈ ዘተርፈ ውስተ ምድር ዘአትረፈ በረድ ወይበልዕ ኵሎ ዕፀ ዘአብቈልክሙ ውስተ ምድር ወይመልእ አብያቲከ ወዘዐበይትከ ወኵሎ አብያተ ዘውስተ ምድረ ግብፅ ዘእምአመ ኮኑ ኢርእዩ አበዊክሙ ወኢእለ እምቅድሜክሙ ወኢአማዑቶሙ እምአመ ተፈጥሩ አሕዛብ ውስተ ምድር እስከ ዛቲ ዕለት። ወተግኅሡ ወወፅኡ እምኀበ ፈርዖን ወይቤልዎ ዐበይቱ ለፈርዖን እስከ ማእዜኑ ትከውን ላዕሌነ ዛቲ እኪት ዕጽብት? ፈኑ ሰብአ ከመ ይፀመድዎ ለእግዚአብሔር አምላኮሙ። አው እንዘ ተአምርኑ ትፈቅድ ከመ ትትሐጐል ምድረ ግብፅ? ወጸውዖሙ ለሙሴ ወለአሮን ኀበ ፈርዖን ወይቤሎሙ ፈርዖን ሑሩ ወተፀመድዎ ለእግዚአብሔር አምላክክሙ ወባሕቱ መኑ ወመኑ አንትሙ እለ ተሐውሩ? ወይቤሎ ሙሴ ምስለ ወራዙቲነ ወአእሩጊነ ወምስለ ደቂቅነ ወአዋልዲነ ነሐውር ወአባግዒነ ወአልህምቲነ ንወስድ እስመ በዓለ እግዚአብሔር አምላክነ ውእቱ። ወይቤሎሙ ፈርዖን ይኩን ከመዝ እግዚአብሔር ምስሌክሙ ናሁ ኪያክሙ እፌንወክሙ ወደቂቀክሙሂ ወንዋየክሙሂ አእምሩ ከመ እኪተ ትሔልዩ። ከመዝኑ የሐውር ሰብእ ዘይፀመዶ ለእግዚአብሔር? ምንተ እንከ ተኀሠሡ። ወአውፅእዎሙ አፍአ እምገጸ ፈርዖን ለሙሴ ወለአሮን። ወይቤሎ እግዚአብሔር ለሙሴ ስፋሕ እዴከ ዲበ ምድረ ግብፅ ወይዕርግ አንበጣ ዲበ ምድር ወይብላዕ ኵሎ ሣዕረ ምድር ወኵሎ ፍሬ ዕፅ ዘአትረፈ በረድ። ወአልዐለ ሙሴ በትሮ ውስተ ሰማይ ወአምጽአ እግዚአብሔር ነፋሰ አዜብ ውስተ ምድር ኵላ ይእተ ዕለተ ወኵሎ ሌሊተ እስከ ጸብሐ። ወዝኩ ነፋሰ አዜብ ነሥኦ ለአንበጣ ወአምጽኦ ኀበ ምድረ ግብፅ ወነበረ ዲበ ኵሉ ምድረ ግብፅ ብዙኅ ጥቀ ወዕዙዝ ዘእምቅድሜሁ ኢኮነ ከማሁ አንበጣ ወእምድኅሬሁ ኢይከውን ከማሁ። ወከደነ ገጻ ለምድር ወማሰነት ምድር ወበልዐ ኵሎ ሣዕረ ምድር ወኵሎ ፍሬ ዕፅ ዘተርፈ እምበረድ ወኢተርፈ ሐመልማል ውስተ ዕፀው ወኢአሐዱሂ ወኢውስተ ኵሉ ሣዕረ ሐቅል ወኵሉ ምድረ ግብፅ። ወአፍጠነ ፈርዖን ጸውዖቶሙ ለሙሴ ወለአሮን ወይቤሎሙ አበስኩ ቅድመ እግዚአብሔር አምላክክሙ ወዲቤክሙ። ስረዩ እንከ ይእዜኒ ዓዲ አበሳየ ወጸልዩ ኀበ እግዚአብሔር አምላክክሙ ይሰስል እምኔየ ዝሞት። ወወፅአ ሙሴ እምኀበ ፈርዖን ወጸለየ ኀበ እግዚአብሔር። ወሜጠ እግዚአብሔር ነፋሰ እምባሕር ዐቢይ ወነሥኦ ለአንበጣ ወወሰዶ ውስተ ባሕረ ኤርትራ። ወኢተርፈ ወኢአሐዱሂ አንበጣ ውስተ ኵሉ ምድረ ግብፅ። ወአጽንዓ እግዚአብሔር ልቦ ለፈርዖን ወኢፈነዎሙ ለደቂቀ እስራኤል። ወይቤሎ እግዚአብሔር ለሙሴ ስፋሕ እዴከ ውስተ ሰማይ ወይኩን ጽልመት ውስተ ኵሉ ምድረ ግብፅ ጽልመት ዘይትገሠሥ። ወሰፍሐ እዴሁ ሙሴ ውስተ ሰማይ ወኮነ ጽልመት ወቆባር ውስተ ኵሉ ምድረ ግብፅ ሠሉሰ ዕለተ። ወኢርእየ አሐዱ ካልኦ ወአልቦ ዘተንሥአ እምስካቡ ሠሉሰ ዕለተ። ወለኵሉ ደቂቀ እስራኤልሰ በርሀ በኵሉ ኀበ ሀለዉ። ወጸውዖሙ ፈርዖን ለሙሴ ወለአሮን ወይቤሎሙ፦ ሑሩ ወተጸመድዎ ለእግዚአብሔር አምላክክሙ እንበለ አባግዒክሙ ወአልህምቲክሙ ዘተኀድጉ ወደቂቅክሙሰ ንሥኡ ምስሌክሙ። ወይቤሎ ሙሴ ለፈርዖን፦ አልቦ አንተኑ ዓዲ ትሁበነ ለመሥዋዕት ዘንገብር ለእግዚአብሔር አምላክነ? እብነኑ ንገብር ወእንስሳነሂ የሐውር ምስሌነ ወኢነኀድግ ወኢምንተኒ፣ እስመ እምኔሁ ንነሥእ ለመሥዋዕተ እግዚአብሔር አምላክነ ወንሕነሰ ኢነአምር ምንት ውእቱ ተጸምድዎ ለእግዚአብሔር አምላክነ እስከ ንበጽሕ ህየ። ወአጽንዐ እግዚአብሔር ልቦ ለፈርዖን ወአበየ ፈንዎቶሙ ለደቂቀ እስራኤል። ወይቤሎ ፈርዖን ለሙሴ፦ ሑር እምኀቤየ ወዑቅ ርእሰከ ዳግመ እንከ እመ ርኢከ ገጽየ ወእምከመ ርኢኩከ ዳግመ ትመውት። ወይቤሎ ሙሴ፦ ኦሆ ኢይሬኢ እንከ ገጸከ።